ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܦܪ̈ܓܢܢ ܘܚܙܝܢ̈ܢ ܥܠ ܦܐܬܐ Live from the East Facebook، ܝܢ YouTube channel، ܝܢ ܥܠ Twitter. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܡܠܦܢܘܬܐ ܥܠ ܗܘܙܐ ܘܐܘܪܚܐ ܕܙܡܪܐ ܘܣܩܠܐ ܪܘܚܢܝܐ ܥܕܬܢܝܐ ܓܘ ܥܕܬܐ ܕܡܕܢܚܐ. ܘܒܬ ܐܬܚ ܩܐܠܘܟܘܢ ܬܪܘܫܒܐ ܩܕܡܝܐ، ܒܥܘܬܐ ܕܒܬܘܠܬܐ. ܘܐܗܐ ܒܥܘܬܐ ܕܒܬܘܠܬܐ ܝܗܘܐ ܒܥܘܬܐ ܕܩܡ ܨܝܡܝ ܗܘܘ ܠܗ ܚܕܟܡܐ ܒܬܘܠܬܐ ܒܥܕܢܐ ܕܡܪܝ ܝܘܚܢܢ الأزرق، ܐܦܣܩܘܦܐ ܕܚܪܬܐ، ܝܥܢܝ ܕܚܝܪܐ، ܡܢ ܒܬܪ ܙܠܘܡܝܐ ܕܡܠܟܐ ܝܢ ܐܡܝܪ ܡܫܠܡܢܐ ܥܠ ܕܐܢܝ ܒܬܘܠܬܐ ܡܫܝܚܝ̈ܐ ܕܥܕܬܐ ܕܡܕܢܚܐ. So ܓܡܝܥ ܠܗܘܢ ܘܩܛܝܥ ܠܗܘܢ ܒܥܘܬܐ ܘܨܡ ܠܗܘܢ ܐܢܝ ܒܬܘܠܬܐ ܬܠܬܐ ܝܘܡܢ̈ܐ، ܘܡܪܝܐ ܐܠܗܐ ܡܦܪܩ ܠܗܘܢ ܡܢ ܐܝܕܐ ܕܗܘ ܐܡܝܪܐ ܝܗܘܐ، ܡܠܟܐ ܝܗܘܐ، ܘܗܘܐ ܠܗ ܡܘܬܐ ܕܝܗ ܪܒܐ ܒܣܢܝܘܬܐ، ܣܒܒ ܝܗܘܐ ܐܢܫܐ ܙܠܘܡܐ ܫܩܠ ܗܘܐ ܡܢ ܒܬܘܠܬܐ ܩܐ ܒܘܣܡܐ ܕܓܢܗ. ܗܘܐ ܒܪܝܟܐ ܫܡܐ ܕܡܪܢ ܕܦܘܪܩܢ ܝܠܗ ܒܟܠ ܥܕܢܐ ܗܘܝܐ ܝܠܗ ܥܡܢ، ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܗܘܝܐ ܝܢܐ ܡܚܝܢܐ ܕܚܨܐ ܒܒܥܘܝ̈ܬܐ ܘܨܠܘ̈ܬܐ، ܣܒܒ ܗܝܡܢܘܬܗ ܘܦܘܪܩܢܗ ܕܝܗܡܢܝ ܗܘܘ ܝܠܗ ܒܚܕ ܐܠܗܐ ܫܪܝܪܐ، ܗܘ ܕܣܓܕܚ ܠܗ ܐܕܝܘܡ ܝܘܡܐ، ܡܫܝܚܐ ܦܪܘܩܐ ܕܟܠ، ܘܬܠܝܬܝܘܬܐ ܩܕܝܫܬܐ ܗܝ ܕܝܠܗ ܥܡܢ ܘܒܢܛܪܢ ܘܡܩܕܘܫܢ ܒܠܝܠܐ ܘܐܝܡܡܐ ܘܝܗܒܠܢ ܚܝܠܐ ܕܡܟܡܠܚ ܟܠ ܡܢܕܝ ܐܝܟ ܪܙܝܘܬܗ. So، ܐܗܐ ܒܥܘܬܐ ܕܒܬܘܠܬܐ ܐܚܘܢܘ̈ܬܝ ܠܐ ܚܫܒܝܬܘܢ ܝܠܗ ܐܚܟܝ ܩܐ ܢܩܒ̈ܐ، ܐܝܟ ܐܝܬܠܢ ܥܕܬ ܕܐܡܪܝ، ܐܘ، ܙܘܡܐ ܕܡܪܬܝ ܡܪܝܡ ܝܠܗ ܐܚܟܝ ܕܢܩܒ̈ܐ ܨܝܡܝ ܠܗ، ܘܒܥܘܬܐ ܕܒܬܘܠܬܐ ܐܚܟܝ ܕܢܩܒ̈ܐ ܝܠܗ. ܐܢ ܗܘܝܐ ܗܘܐ ܗܕܟ ܐܚܘܢܘ̈ܬܝ، ܨܘܡܐ ܝܠܗ ܨܘܡܐ ܒܓܢܗ، جوهر ܕܨܘܡܐ ܝܠܗ ܩܐ ܟܠ ܒܪܢܫܐ، ܨܘܡܐ ܝܠܗ ܕܪܡܢܐ ܩܐ ܟܠ ܒܪܢܫܐ، ܦܝܫܐ ܝܠܗ ܝܗܒܐ، ܘܡܪܢ ܒܓܢܗ ܡܘܠܦ ܠܗ ܥܠ ܨܘܡܐ، ܒܨܘܡܐ ܕܝܗ ܘܒܦܘܩܕܢܐ ܕܝܗܒܠܗ ܒܬܪ ܦܫܩܝ ܠܗ ܚܬܢܐ ܒܬ ܨܝܡܝ، ܘܡܪܢ ܐܡܝܪܗ ܐܝܓܗ ܕܨܝܡܝܬܘܢ ܠܐ ܗܘܝܬܘܢ ܐܝܟ ܡܫܦܪ̈ܢܐ ܡܨܠܝܬܘܢ ܚܠܩܘܟܘܢ ܘܡܚܙܝܬܘܢ ܩܐ ܐܢܫ̈ܐ ܨܝܡܐ ܝܬܘܢ. ܐܝܕܢ ܐܝܬ ܨܘܡܐ ܓܘ ܥܕܬܐ ܘܒܚܙܝܐ ܝܘܚ ܓܘ ܦܪܟܣܝܣ ܕܫܠܝܚ̈ܐ ܙܐ، ܡܪܢ ܪܘܚܐ ܕܩܘܕܫܐ ܡܠܘܦܐ ܝܠܗ ܨܘܡܐ ܩܐ ܬܠܡܝ̈ܕܐ، ܘܬܠܡܝ̈ܕܐ ܨܝܡܐ ܝܢܐ ܘܡܬܒܝܐ ܝܢܐ ܐܝܕܬ̈ܐ ܥܠ ܒܪܢܒܐ ܘܦܘܠܘܣ. ܘܡܪܝ ܦܘܠܘܣ ܟܡܐ ܓܗ̈ܐ ܡܕܟܘܪܐ ܝܠܗ، ܐܡܪܐ ܝܠܗ ܗܡܙܘܡ ܒܣ ܓܢܗ، ܐܡܪܐ ܪܒܐ ܓܗ̈ܐ ܒܨܘܡܐ، ܪܒܐ ܓܗ̈ܐ ܒܥܣܩܘܝܬ̈ܐ، ܒܟܦܢܐ، ܒܨܗܘܐ. So ܐܝܐ ܟܠܗ ܡܚܙܝܐ ܕܐܝܬ ܨܘܡܐ ܓܘ ܥܕܬܐ ܘܓܪܓ ܡܟܡܠܚ ܠܗ. ܠܝܬ ܨܘܡܐ ܫܡܐ ܕܨܘܡܐ ܕܪܙܝ. ܨܘܡܐ ܝܠܗ ܐܢܢܩܝܐ ܩܐ ܟܠ ܒܪܢܫܐ. ܟܠ ܕܒܥܐ ܡܬܝ ܠܗ، ܟܠ ܫܘܡܗܐ ܕܒܥܐ ܡܬܝ ܠܗ ܩܐ ܟܐܦܐ، ܝܢ ܨܘܡܐ ܕܒܟܬܬ̈ܐ ܝܢ ܨܘܡܐ ܕܢܩܒ̈ܐ. ܠܝܬ ܚܕ ܡܢܕܝ ܫܡܐ ܨܘܡܐ ܕܒܟܬܬ̈ܐ ܘܨܘܡܐ ܕܢܩܒ̈ܐ. ܐܢ ܗܘܝܐ ܗܘܐ ܗܕܟ ܗܡ ܓܪܓ ܢܩܒ̈ܐ ܠܐ ܨܝܡܝ ܗܘܘ ܠܗ ܨܘܡܐ ܕܝܠܕܐ ܘܨܘܡܐ ܪܒܐ ܕܚܡܫܝ، ܣܒܒ ܡܪܢ ܝܠܗ ܨܝܡܐ. ܓܪܓ ܢܩܒ̈ܐ ܠܐ ܨܝܡܝ ܗܘܘ ܨܘܡܐ ܕܫܠܝܚ̈ܐ، ܣܒܒ ܝܗܘܐ ܨܝܡܐ. ܠܐ ܨܝܡܝ ܗܘܘ ܨܘܡܐ ܕܡܪܝ ܐܠܝܐ، ܣܒܒ ܒܚܙܝܐ ܝܘܚ ܡܪܝ ܐܠܝܐ ܘܐܢܝ ܟܠܗ ܐܘܪ̈ܙܐ ܝܗܘܘ. So ܐܝܐ ܨܘܡܐ ܕܒܟܬܬ̈ܐ ܘܨܘܡܐ ܕܢܩܒ̈ܐ ܘܨܘܡܐ ܕܝܢܐ ܐܡܪܐ ܐܚܟܝ ܩܐ ܢܩܒ̈ܐ ܝܠܗ، ܐܗܐ ܚܕܐ ܬܚܡܢܬܐ ܪܒܐ ܓܠܛܐ ܝܠܗ ܘܐܝ ܡܟܪܙܝ ܠܗ ܐܢܝ ܕܠܐ ܒܥܝ ܨܝܡܝ ܘܒܥܝ ܗܘܝ ܬܘܪܩܠܐ ܩܐ ܐܢܫ̈ܐ ܕܠܐ ܒܥܝ ܨܝܡܝ. Especially ܒܗܝܒܝ ܝܘܢ ܐܢܐ ܗܡܙܡܢ̈ܐ ܠܐ ܦܠܛܝ ܡܢ ܩܠܝܪ̈ܝܩܐ ܕܝܢ، ܣܒܒ ܪܒܐ ܓܗ̈ܐ ܒܫܡܥܐ ܝܘܚ ܩܠܝܪ̈ܝܩܐ ܕܝܢ ܝܢܐ ܐܢܐ ܗܡܙܡܢ̈ܐ ܗܡܙܘܡܐ ܡܢ ܠܐ ܝܕܥܬܐ ܘܡܢ ܠܐ ܨܚܨܝܬܐ ܕܟܬܒܐ ܘܠܐ ܦܪܡܝܬܐ ܕܡܥܢܝܐ ܕܨܘܡܐ ܡܘܕܝ ܝܠܗ ܓܘ ܥܕܬܐ. ܗܡܙܘܡܐ ܝܢܐ ܗܡܙܡܢ̈ܐ ܒܣ ܩܕ ܓܒܝܐ ܓܢܗ ܠܐ ܨܝܡܝ، ܒܚܕܐ ܬܚܡܢܬܐ ܕܠܐ ܝܠܗ ܐܣܝܪܬܐ ܠܐ ܒܡܠܦܢܘܬܐ ܕܥܕܬܐ ܕܡܕܢܚܐ ܘܠܐ ܐܒܗ̈ܬܐ ܕܥܕܬܐ ܕܡܕܢܚܐ. So ܦܪܦܘܠܢ ܒܝܘܟܘܢ ܐܚܘܢܘ̈ܬܝ ܡܘܚܒ̈ܐ ܘܩܠܝܪ̈ܝܩܐ ܘܟܠܗ ܐܚܘܢܘ̈ܬܐ ܒܚܘܒܐ ܕܡܪܢ، ܛܠܒܐ ܡܢܘܟܘܢ ܡܢ ܩܕܡ ܕܐܢܝ ܡܢܕܝܢ̈ܐ ܗܡܙܡܚ ܠܗܘܢ، ܨܚܨܝܚ ܠܗܘܢ، ܗܠ ܡܓܕ ܐܝܬ ܡܢܕܝ ܘܐܢ ܐܝܬ ܡܓܕ ܝܢܐ ܨܘܡܐ ܕܐܝܟ ܕܝܬܘܢ ܒܐܡܪܐ ܕܢܩܒ̈ܐ، please ܡܝܬܘܢ ܩܐ ܚܙܢ ܐܝܟܐ ܝܠܗ ܟܬܝܒܬܐ ܐܝܐ ܨܘܡܐ ܕܢܩܒ̈ܐ، ܣܒܒ ܐܢܐ ܕܘܙܘܬܐ ܠܐ ܐܢܐ ܘܠܐ ܡܫܡܫܢܐ ܝܘܣܦ ܗܘ ܕܒܩܪ ܡܢܗ ܒܪܒܐ ܡܢܕܝܢ̈ܐ. ܠܐ ܝܘܚ ܩܪܝܐ ܗܝܟ ܕܘܟܬܐ. ܐܗܐ ܝܠܗ ܚܕ بدعة، ܚܕ ܥܠܕܝܬܐ ܥܒܪܗ ܒܐܘܪܚܐ ܕܚܕܟܡܐ ܕܐܢܝ ܕܒܥܝ ܡܟܡܠܝ ܫܗܘܬܝܬ̈ܐ ܕܓܢܝܗܝ. So، ܨܘܡܐ ܝܠܗ ܩܐ ܟܠܗ ܦܬܝܚܐ، ܒܬܘܠܬܐ، ܩܐ ܐܘܪ̈ܙܐ ܘܢܩܒ̈ܐ، ܓܒܝܪ̈ܐ ܠܐ ܓܒܝܪ̈ܐ، ܐܢܝ ܡܬܘܝܐ ܝܢܐ ܒܩܪܝܐ ܝܢܐ ܒܬܘܠܬܐ، ܒܣ ܡܕܘܥܘܟ ܝܠܗ ܕܐܗܐ ܨܘܡܐ ܩܡ ܨܝܡܝ ܗܘܘ ܠܗ ܐܢ ܒܬܘܠܬܐ ܦܪܩܝ ܗܘܘ ܡܢ ܙܠܘܡܝܐ، ܐܝܢܐ ܐܢܬ ܓܢܘܟ ܦܪܨܘܦܐܝܬ ܣܢܝܩܐ ܝܘܬ ܠܕܐܗܐ ܕܪܡܢܐ. ܟܠ ܕܐܡܪ ܠܐ ܝܘܢ ܣܢܝܩܐ ܠܨܘܡܐ، ܦܝܫܐ ܝܠܗ ܥܠܕܝܐ ܒܣܛܢܐ، ܣܒܒ ܒܥܝܬ ܠܐ ܒܥܝܬ، ܨܘܡܐ ܐܝܬ ܝܢ ܠܝܬ ܓܪܓ ܨܝܡܬ ܡܢ ܒܝܫܬܐ، ܣܪܝܩܘܬ ܨܘܡܬ ܡܢ ܠܚܡܐ، ܐܠܐ ܗܘܐ ܡܢ ܒܝܫܬܐ ܐܝܟ ܕܡܠܦܐ ܥܕܬܐ، so ܓܪܓ ܨܝܡܬ ܡܢ ܒܝܫܬܐ ܘܚܪܬܐ ܦܚܛܚܬ ܚܕܟܐ ܠܦܓܪܘܟ، ܩܕ ܡܨܐ ܪܘܚܐ ܚܟܡܐ، ܘܠܐ ܡܟܡܠܢ ܫܗܘܬܝܬ̈ܐ ܕܦܓܪܐ ܐܝܟ ܕܡܪܝ ܦܘܠܘܣ ܡܠܘܦܢ ܝܠܗ. ܐܗܐ ܠܐ ܝܗܘܐ ܕܘܪܫܐ ܕܝܢ ܠܐܟܐ ܐܚܘܢܘ̈ܬܝ، ܒܣ ܝܗܘܐ ܚܕ ܡܢܗܪܬܐ، ܚܕ ܡܕܥܬܐ ܩܐ ܐܚܘܢܘ̈ܬܢ ܕܝܢܐ ܗܡܙܘܡܐ ܐܢܝ ܗܡܙܡܢ̈ܐ ܣܒܒ ܒܫܡܥܝܘܟ، ܘܒܚܝܠܐ ܕܐܠܗܐ ܒܬ ܐܬܝ ܥܕܢܐ ܒܓܘܒܚ ܠܗܘܢ ܟܠܗ through lectures ومحاضرات. ܐܝܬܠܢ ܨܘܡܐ ܕܒܬܘܠܬ̈ܐ ܝܠܗ ܬܠܬܐ ܝܘܡܢ̈ܐ، ܬܪܘܫܒܐ ܘܬܠܘܫܒܐ ܘܐܪܒܥܒܫܒܐ، ܘܐܝܬܠܗ ܪܙܐ ܓܘ ܕܐܢܝ ܬܠܬܐ ܝܘܡܢ̈ܐ. ܒܚܙܝܐ ܝܘܚ ܠܐܟܐ ܒܩܬܢܐ ܕܛܝܐ ܘܒܕܚܠܬܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܬܘ ܢܫܒܚ ܠܡܪܝܐ، ܬܘ ܟܠܢ ܢܝܚܘܬ ܓܘܣܐ ܒܨܠܘܬܐ، ܗܕܝܬܐ ܘܩܠܝܬܐ ܕܚܙܐ ܫܡܝܢܐ، ܘܐܝܟ ܡܕܚܠܝܢ ܢܥܡܬܐ ܕܩܠܐ، ܗܟܐ ܢܒܥܢ ܕܘܒܪܐ ܩܕܡܐ ܘܕܘܝܐ ܕܡܠܐ ܘܥܒܕܐ. ܢܫܦܪ ܠܗ ܠܡܪܝܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܪ ܡܫܝܚܐ ܡܠܟܘܬܐ ܕܠܐ ܡܙܝܥܐ، ܘܟܘܡܪܘܬܐ ܠܐ ܥܒܪܐ ܘܠܐ ܡܫܬܪܝܐ. ܫܝܢ ܒܨܠܝܒܟ ܟܗܢܘܬܐ ܘܡܠܟܘܬܐ ܘܐܒܝܘܬܐ، ܕܒܪܢ ܒܘܩܕܢܝܗܘܢ ܟܕ ܢܛܪܢ ܕܠܐ ܡܘܡܬܐ ܘܕܝܬܐ ܓܡܝܪܬܐ. ܐܗܐ ܝܗܘܐ ܥܘܢܝܬܐ ܕܩܢܟܐ ܕܬܪܘܫܒܐ ܩܕܡܝܐ ܕܒܥܘܬܐ ܕܒܬܘܠܬ̈ܐ. ܚܪܬܐ ܐܝܬܠܢ ܫܘܪܝܐ ܘܐܝܬܠܢ ܙܘܡܪܐ ܒܐܬܝܐ ܝܠܗ، ܐܢܝ ܟܠܗ ܒܩܠܢ̈ܐ ܥܝܕܝ̈ܐ ܕܚܕܒܫܒܢ̈ܐ ܕܟܐ ܦܝܫܝ ܗܘܘ ܐܡܝܪ̈ܐ. ܚܪܬܐ ܐܝܬܠܢ ܥܘܢܝܬܐ ܕܪܙܐ ܕܝܠܗ ܐܡܪܐ ܒܩܠ ܟܪܗܢܐ ܒܚܛܗ̈ܐ. ܐܗܐ ܩܠܐ ܐܚܘܢܘ̈ܬܝ ܝܠܗ ܫܘܚܠܦܐ ܕܐܪܒܥܐ ܡܢ ܩܠܐ ܕ20 ܓܘ ܦܬܐ ܕܚܘܕܪܐ 208. ܘܟܪܗܢܐ ܒܚܛܗ̈ܐ ܗܕܟܐ ܟܐ ܦܐܫ ܗܘܐ ܙܡܝܪܐ: ܬܪܥܟ ܡܪܢ ܢܟܫܝܢܢ ܡܢ ܒܝܬ ܓܙܐ ܚܢܢܐ ܘܪ̈ܚܡܐ ܫܠܝܢܐ، ܕܚܛܝܐ ܐܢܐ ܡܢ ܢܘܓܪܬܐ ܘܒܕܘܬܝ. ܗܒ ܠܝ ܕܥܒܕܐ ܒܚܛܝܐ ܕܥܒܪ ܡܢܗܘܢ ܘܚܐ ܒܛܝܒܘܬܟ. So ܩܠܐ ܕܟܪܗܢܐ ܒܚܛܝܐ ܒܚܙܝܐ ܝܬܘܢ ܐܘܐ ܒܘܫ ܪܒܐ ܒܘܫ ܟܪܝܐ ܝܠܗ ܡܢ ܕܗܘ ܩܠܐ ܩܕܡܝܐ. ܗܕܟܐ ܓܪܒܚ ܙܡܪܚ ܠܗ ܘܐܢ ܝܕܥܝܬܘܢ ܐܚܬܘܢ ܒܚܕ ܩܠܐ ܐܚܪܢܐ ܙܐ ܙܡܪܝܬܘܢ ܠܗ. ܐܠܗܢ ܒܝܬ ܓܘܣܢ ܥܫܝܢܐ، ܙܒܢܐ ܕܐܝܬ ܗܘܐ ܠܦܘܪܩܢܢ ܠܡܨܒܪ ܘܒܐܠܗܐ. ܘܕܢܬܦܨܐ ܡܢ ܚܛܗ̈ܐ ܘܫܪܥܬܐ ܕܗܘ ܥܠܡܐ ܗܢܐ ܣܥܪܢܐ، ܠܡܩܒܠ ܫܘܒܩܢܐ ܕܚܛܗ̈ܐ. ܚܕܐ ܓܗܐ ܐܚܪܬܐ ܒܙܡܪܚ ܠܗ. ܙܒܢܐ ܕܐܝܬ ܗܘܐ ܠܦܘܪܩܢܐ ܠܡܨܒܪ ܘܒܐܠܗܐ. ܘܕܢܬܦܨܐ ܡܢ ܚܛܗ̈ܐ ܘܫܪܥܬܐ ܕܥܠܡܐ ܗܢܐ ܣܥܪܢܐ، ܠܡܩܒܠ ܫܘܒܩܢܐ ܕܚܛܗ̈ܐ. ܐܗܐ ܝܗܘܐ ܥܘܢܝܬܐ ܕܪܙܐ ܕܟܪܗܢܐ ܒܚܛܗ̈ܐ. ܚܪܬܐ ܒܐܬܝܐ ܝܘܚ ܠܬܠܬܒܫܒܐ ܕܒܥܘܬܐ ܕܒܬܘܠܬ̈ܐ ܒܩܠ ܥܘܢܝܬܐ ܕܩܢܟܐ ܒܩܠ ܕܠܐ ܡܬܥܠܡܝܢ. ܗܕܟܐ ܝܠܗ ܩܠܗ: ܡܢ ܥܩܕܗܘܢ ܐܦܩܢܘܢ، ܠܐ ܚܘܩܪܝܢ ܕܠܝܨܝܢ ܚܢܢܐ، ܘܐܝܟ ܡܬܓܘܣܝܢ ܕܡܥܩܪ ܪܚܡ ܐܢܫܐ. ܗܘܝ ܢܛܘܪܐ ܠܚܝܝܗܘܢ ܒܚܢܢܟ، ܫܘܙܒܢܘܢ ܡܢ ܒܝܫܐ ܕܠܐ ܚܘܡܣܟܝܢ. ܫܘܒܚܐ ܕܝܗ ܒܙܡܪܢ ܒܩܠܐ ܬܪܝܢܐ، ܐܘܢ ܕܝܠܗ ܒܘܫ ܩܠܐ ܡܕܢܚܝܐ ܘܒܘܫ ܗܢܝܐܐ. ܘܢܕܝܢ ܥܠܝܟ ܡܪܝܐ ܕܬܚܠܝܬ، ܠܐ ܚܘܩܪܝܢ ܕܠܝܨܝܢ ܚܢܢܐ، ܘܐܝܟ ܡܬܓܘܣܝܢ ܕܡܥܩܪ ܪܚܡ ܐܢܫܐ. ܗܘܝ ܢܛܘܪܐ ܠܚܝܝܗܘܢ ܒܚܢܢܟ، ܫܘܙܒܢܘܢ ܡܢ ܒܝܫܐ ܕܠܐ ܚܘܡܣܟܝܢ. ܐܡܝܢ. ܚܪܬܐ ܒܐܬܝܐ ܝܘܚ ܠܥܘܢܝܬܐ ܕܪܙܐ، ܗܪ ܒܕܗܘ ܩܠܐ، ܟܪܗܢܐ ܒܚܛܗ̈ܐ، ܝܥܢܝ ܡܪܥ ܠܢ ܒܚܛܝܬ̈ܐ ܡܪ̈ܥܐ ܓܘܢܝ̈ܐ، ܡܥܢܝܐ ܕܟܪܗܢܐ ܒܚܛܗ̈ܐ. ܘܗܕܟܐ ܟܐ ܦܐܫ ܙܡܝܪܐ: ܛܘܒܐ ܠܡܢ ܨܒܐ ܕܒܗ ܒܨܠܘܬ ܨܘܡܐ ܘܚܫܢ ܕܟܫܦ ܠܗ ܠܡܫܝܚܐ. ܡܩܒܠ ܗܘܐ ܘܓܝܪ ܠܚܠܝܠܝܢ ܕܬܝܒܝܢ، ܘܦܪܩ ܐܝܟ ܪܚܡ ܐܢܫܐ، ܝܗܒܢ ܪ̈ܚܡܐ ܘܫܘܒܩܢܐ ܕܚܛܗ̈ܐ. ܚܕܐ ܓܗܐ ܐܚܪܬܐ ܒܙܡܪܚ ܠܗ. ܒܨܠܘܬ ܨܘܡܐ ܘܚܫܐ ܡܬܟܫܦ ܠܗ ܠܡܫܝܚܐ. ܡܩܒܠ ܘܓܝܪ ܠܚܠܝܠܝܢ ܕܬܝܒܝܢ، ܘܦܪܩ ܐܝܟ ܪܚܡ ܐܢܫܐ، ܝܗܒ ܪ̈ܚܡܐ ܫܘܒܩܢܐ ܕܚܛܗ̈ܐ. ܐܗܐ ܝܗܘܐ ܩܠܐ ܕܟܪܗܢܐ ܒܚܛܗ̈ܐ، ܦܫܝܛܐ ܝܠܗ ܐܗܐ ܩܠܐ ܪܒܐ. ܚܪܬܐ ܐܝܬܠܢ ܐܪܒܥܒܫܒܐ ܕܒܥܘܬܐ، ܕܒܬܘܠܬܐ، ܥܘܢܝܬܐ ܕܩܢܟܐ، ܒܡܪܐ ܕܟܠܗ، ܘܐܗܐ ܩܠܐ ܗܕܟܐ ܟܐ ܦܐܫ ܙܡܝܪܐ. ܦܘܪܩܢܐ ܫܕܪ ܠܥܡܗ، ܒܨܠܘܬ ܚܣܝܐ ܝܘܚܢܢ، ܦܘܪܩܢ ܡܪܝܐ ܐܫܬܕܪ ܠܒܬܘܠܬܐ ܢܟܦܬܐ ܠܐ ܐܬܛܡܬ ܕܚܝܘܬܗܢ. ܘܐܚܢܢ ܢܫܐܠ ܡܢ ܡܪܝܐ ܬܐ ܥܘܩܕܡܐ ܘܒܥܘܬܢ، ܘܥܒܕ ܪ̈ܚܡܐ ܢܫܬܘܙܘ ܡܢ ܡܪܚܐ ܕܠܐ ܪ̈ܚܡܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܚܪܘܙܘܬܐ ܕܢܒܝ̈ܐ، ܒܨܘܡܐ ܕܦܪܩܬ ܢܝܢܘܐ ܘܒܥܘܬܐ ܘܨܠܘܬܐ ܡܠܟ ܡܘܬܐ ܡܢܢ ܟܠܐ. ܒܚܫܐ ܘܕܡܥ̈ܐ ܕܬܝܒܘܬܐ ܢܐܚܘܬ ܓܘ ܣܒܓܐ ܘܗܝܟܠܐ، ܢܩܠ ܪ̈ܚܡܐ ܠܥܘܕܪܢܢ ܥܕܢ ܢܚܫܚ ܢܗܝܪܐ. ܥܠܡ ܕܡ ܠܥܠܡ ܥܠܡܝܢ ܘܡܢ ܡܠܟܐ ܕܡܠܟ̈ܐ ܝܠܡ ܕܬܘ ܡܫܝܚܐ ܦܪܘܩܢ. ܚܘܣ ܥܠ ܥܒܕܟ ܩܪܐ ܠܟ ܒܗܢܐ ܙܒܢܐ ܕܐܘܠܨܢܐ، ܘܚܕܝܪܝ ܠܢ ܕܘܢ̈ܐ ܘܣܘܪ̈ܕܐ ܡܢ ܟܠ ܓܒܢ، ܒܓܢ ܩܕܡܘܢܐ ܪ̈ܚܡܟ ܘܢܗܪ ܐܦܟ ܘܦܪܘܩܝ. ܘܐܗܐ ܝܗܘܐ ܥܘܢܝܬܐ ܕܩܢܟܐ ܕܐܪܒܥܒܫܒܐ ܕܒܥܘܬܐ. ܒܚܙܝܐ ܝܬܘܢ ܟܠܗ ܐܢܐ ܝܘܡܢ̈ܐ ܐܝܬ ܪܙܐ ܓܘܗ. ܛܘܒܐ ܕܐܢܝ ܩܠܝܪ̈ܝܩܐ ܕܡܟܡܠܝ ܠܗܘܢ ܐܝܟ ܕܝܠܗ ܒܐܬܝܐ ܓܘ ܟܬܒܐ ܕܐܒܗ̈ܬܐ، ܣܒܒ ܠܐ ܝܠܗ ܐܚܟܝ ܐܡܪܚ ܩܪܝܬܐ ܛܟܣܝܬܐ ܘܓܘܓܚ ܐܝܟ ܕܐܚܢܢ ܒܥܝܚ. So ܐܝܬܠܢ ܛܟܣܐ ܒܓܘܓܚ ܐܝܟ ܛܟܣܐ ܕܝܢ. ܡܬܘܝܐ ܝܠܗ ܪܙܐ ܒܬ ܥܒܕܬ ܪܙܐ، ܡܬܘܝܐ ܝܠܗ ܡܢܕܝܢ̈ܐ ܕܝܠܗ ܡܬܘܝܐ ܩܡܘܟ ܓܪܓ ܥܒܕܬ ܠܗ، ܠܐ ܫܚܠܦܬ ܠܗ ܝܘܡܐ ܠܝܘܡܐ. ܕܘܟܪܢܐ ܝܠܗ ܥܪܘܒܬܐ ܐܡܪܬ ܥܒܕܢ ܝܘܡܐ ܕܚܕܒܫܒܐ. ܒܝܕܥܝܐ ܝܢܐ ܐܒܗ̈ܬܐ ܩܡܘ ܝܢܐ ܡܬܘܝܐ ܝܘܡܐ ܕܥܪܘܒܬܐ ܘܩܡܘ ܝܢܐ ܥܒܝܕܐ ܪܙܐ ܝܘܡܐ ܕܚܕܒܫܒܐ، ܕܐܟܝ ܒܥܝܬ ܙܝܚܬ ܪܓܐ ܘܡܪܐ ܡܘܕܠܐ. So ܡܬܘܝܐ ܝܢܐ ܥܪܘܒܬܐ ܩܕ ܗܘܐ ܠܘܟ ܪܙܐ، ܩܕ ܐܢܫ̈ܐ ܩܪܒܢܝ ܠܕܥܬܐ ܕܡܪܝܐ ܘܝܕܥܝ ܦܘܠܚܢܐ ܕܐܠܗܐ ܕܦܠܚ ܠܗ ܓܘ ܕܐܢܝ ܩܕܝܫ̈ܐ ܘܫܒܚܝ ܠܐܠܗܐ. ܐܢܬ ܗܘܬ ܗܝ ܥܠܬܐ ܕܩܪܒܢܬ ܒܪܢܫܐ ܠܦܘܪܩܢܐ، ܕܡܟܡܠܝ ܓܘ ܗܝܡܢܘܬܐ ܗܠ ܢܦܣ ܐܚܪܝܬܐ. ܚܪܬܐ ܒܐܬܝܐ ܝܠܗ ܥܘܢܝܬܐ ܕܪܙܐ، ܡܕܪܐ ܕܗܘ ܩܠܐ ܕܟܪܗܢܐ ܒܚܛܗ̈ܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܕܒܪ ܐܢܘܢ ܠܡܝܢܐ ܕܨܒܐ، ܠܡܝܢܐ ܕܝܬܘܒܬ ܓܘܣܐ ܕܥܕܬܐ ܕܡܫܝܚܐ، ܘܡܩܒܠܐ ܠܒܢܝ̈ܢܫܐ ܒܚܛܗ̈ܐ ܕܪܕܝܢ ܐܝܟ ܕܗܘ ܝܡܐ. ܗܝ ܦܪܩܐ ܒܚܝܠܐ ܪܒܐ ܕܨܠܝܒܐ. ܩܠܐ ܕܫܘܒܚܐ ܕܝܗ ܗܕܟܐ ܟܐ ܦܐܫ ܙܡܝܪܐ: ܒܝܘܡܐ ܕܕܢܚ ܡܠܟܐ ܡܫܝܚܐ ܘܡܚܐ ܡܝ̈ܬܐ ܘܚܝ̈ܐ ܡܫܚܠܦ، ܦܪܚܢ ܟܐܢܐ ܠܐܘܪ ܐܒܪ ܨܠܐ ܘܥܠܝܗܝ ܕܥܡܗܘܢ ܗܘܐ. ܐܗܐ ܝܠܗ ܩܠܐ ܕܝܐܡܪܝ ܠܗ ܦܘܫ ܒܫܠܡܐ، ܦܘܫ ܒܫܠܡܐ ܥܘܡܪܐ ܙܒܢܐ ܕܠܐ ܡܨܐ ܦܪܩ ܘܠܐ ܬܩܢܝ ܠܗ. ܕܐܙܠ ܘܚܙܐ ܠܐܬܪܐ ܕܢܘܪܐ ܕܡܕܝܪܢ ܒܗ ܟܐܢܐ ܕܥܡܠ. ܐܗܐ ܩܠܐ ܝܬܝ ܓܘ ܩܠܐ ܕܥܢܝܕܐ ܕܐܪܒܥܒܫܒܐ ܕܣܘܒܥܐ، ܛܟܣܐ ܕܣܘܒܥܐ، ܝܥܢܝ ܛܟܣܐ ܕܨܠܘܬܐ ܕܕܡܟܐ، ܝܠܗ ܚܕ ܡܢ ܩܠܐ ܕܥܢܝܕܐ. ܙܡܪܚ ܠܗ ܚܕܐ ܓܗܐ ܐܚܪܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܒܝܘܡܐ ܕܕܢܚ ܡܠܟܐ ܡܫܝܚܐ ܘܡܚܐ ܡܝ̈ܬܐ ܘܚܝ̈ܐ ܡܫܚܠܦ، ܦܪܚܢ ܟܐܢܐ ܠܐܘܪ ܐܒܪ ܨܠܐ ܘܥܠܝܗܝ ܕܥܡܗܘܢ ܗܘܐ. ܘܠܡܪܢ ܚܩܪܐ ܘܬܫܒܘܚܬܐ ܟܠ ܙܒܢܐ ܘܥܕܢܐ. ܐܚܘܢܘ̈ܬܝ، ܒܚܬܡܐ ܝܠܗ ܒܥܘܬܐ ܕܒܬܘܠܬܐ ܒܚܡܫܒܫܒܐ ܕܕܢܚܐ ܕܝܠܗ ܡܪܐ ܕܘܟܪܢܐ ܕܡܪܝ ܝܘܚܢܢ الأزرق ܝܢ ܙܪܘܩܐ، ܗܘ ܕܝܗܘܐ ܐܦܣܩܘܦܐ ܕܚܪܬܐ ܝܢ ܕܚܝܪܐ، ܗܘ ܒܨܠܘܬܐ ܘܨܘܡܐ ܥܡ ܕܐܢܝ ܒܬܘܠܬܐ ܕܡܘܩܪܒ ܠܗܘܢ ܦܪܩ ܠܗܘܢ ܡܢ ܙܠܘܡܝܐ ܕܡܘܫܠܡܢ̈ܐ ܕܝܗܘܘ ܒܙܠܡܐ ܠܕܐܢܝ ܒܬܘܠܬ̈ܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܘܐܙܢܐ، ܕܝܪܝܐ ܐܘܓܝܢ ܡܕܢܚܝܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܡܝܢ.